ད་དེ་རིང་ཉི་མ་45པའི་ཞག་པོ་ཡིན་ཚུགས། སྐྱོད་པ་སང་ད་བུད་ཚར་ཀ་ནས་ཟླ་བ་གཅིག་ནང་ཕེད་ཡང་ན་ཉི་མ་44། ད་དེ་རིང་ནང་ཉི་མ་45ནས་ད་ཅིག་སངས་རྒྱས་སི་ཆོས་དེ་ནང་ཡང་ཐེག་པ་ཆེན་པོའི་སངས་རྒྱས་སི་གདམས་ངག་ཡང་ན་བཀའ་སློབ་བསླབ་བྱ་ལམ་སྟོན། དེ་ནང་ནས་ཡང་ད་བྱང་ཆུབ་སེམས་དཔའ་གུན་ནས་ང་དང་ཉམས་ལེན་ཀ་ཟུག་གི་མཛད་ད་ཞུ། དེ་བོའི་ཐོག་ཨེ་ནས་ཅིག་བསླབ་བྱ་ཡང་ན་ཉམས་ལེན་ནི་ཟུག་གི་ཟུག་མཛད་དགོས་སོ་ནོ་ཟེར་ཀ་ནས་ཕྱག་དཔེ། ཉམས་ལེན་ཚང་མ་བསྡུས་ཏེ་ཡོད་མཁན་པོ། སློབ་སྦྱོང་མཛད་ཅེས་དང་དེ་བ་ཐོས་བསམ་མཛད་ཅེས་པོ་མཛད་མཁན་ཚང་མ་ལ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་བདེན་པ་རང་ང་དང་ཨི་ཙོགས་སེ་ང་དང་བྱང་ཆུབ་སེམས་དཔའི་ཉམས་ལེན་ཀུན་ལ་ཡ་ཐོས་པ་མཛད་ཅེས། སློབ་སྦྱོང་མཛད་ཅེས། དོན་དག་ཀུན་ཤེས་ཅེས་སི་འབད་བརྩོན་མཛད་ཅེས། ད་དེ་ཚང་མ་སངས་རྒྱས་སི་གོ་འཕང་ཐོབ་པ་ལ། ད་བདེན་པ་རེ་བ་ཞིག་གཅིག་པོ་མ་ན་ལ་བདེན་པ་ཁོ་རང་ལག་ལེན་ངོ་མ་སངས་རྒྱས་སི་ད་དཔེར་ན་ད་དཔེར་ན་དགོན་པ་ཞིག་མཇལ་ལ་ཆེན་ས་མ་ན་མཉམ་པོ་རེ་བ་གཅིག་པོ་སོང་བ་ལེ། ད་རེ་བ་གཅིག་པོ་མ་ན་ལ་དགོན་པ་བོ་མཇལ་ལ་ལ་དགོན་པའི་ཕྱོགས་ལ་ཡ་གོམ་པ་སྤོ་བ་ཙོགས་པོ་ང་དང་སངས་རྒྱས་སི་གོ་འཕང་ཐོབ་ན་བསམ་པའི་རེ་བ་ནང་སྨོན་ལམ་གཅིག་པོ་མ་ན་ལ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་སངས་རྒྱས་སི་གོ་འཕང་ངི་ཕྱོགས་ལ་ད་བདེན་པ་ཁོ་ར་གོམ་པ་སྤོ་བ་ཙོགས་ཤིག་ཡིན་ནོག། སྐྱོད་པ་སང་བུད་ཚར་ཀ་ནས་ཉི་མ་45ནས་ཕར་ལ་ཉེ་ཞ་ཚང་མས་དེ་བོའི་ཕྱོགས་ལ་ཡ་གོམ་པ་ཞིག་སྤེལ་ལེན་ཡོད་དོ་ནོག། དེ་ནས་དེ་གོམ་པ་སྤེལ་ལེན་ཡོད་དེ་ནང་མཉམ་པོ་དེ་ནས་ང་དང་ད་ཡིན་ན་གསན་མཁན་ཚང་མས་ཚང་མ་དེ་ནས་གཅིག་ནང་གཅིག་ག་ང་དང་ལམ་རོགས་ཙོགས་ཤིག། ང་དང་སངས་རྒྱས་སི་གོ་འཕང་ཕྱོགས་ལ་ཡ་གཅིག་མཉམ་པོ་ཆ་མཁན་ཙོགས་ཤིག་འདུག་ག་ལེ། ཆ་ཟ་ནས་ལམ་མ་ཡ་ཏོ་ཙོགས་ད་གཅིག་ནང་གཅིག་ག་བརྟེན་ཏེ་ང་དང་ད་ལམ་རོགས་ཙོགས་ཤིག་ཡིན་ན་ལམ་མ་ཡ་ཏོ་ཆོག་ག་དཔེར་ན་དགོན་པ་ཙོགས་ཤིག་དེ་ཟུག་ཤིག་ཐག་རིང་དུ་རྡོ་རྗེ་གདན་ཙོགས་ཤིག་ཡིན་འགྲོ་ཡིན་ན་བོད་ལ་དེ་ཟུག་ཤིག་མཇལ་ལ་ཆ་ཅེས་ཡིན་ན། དེ་མཇལ་ལ་ཆ་ན་མཉམ་པོ་ལམ་རོགས་ཞུ་ན་མཉམ་པོ་ལམ་མ་ཡ་ཏོ་ཆོག་ག་ཞུ་ལ་འོ་དེ་ནས་ང་དང་སངས་རྒྱས་སི་གོ་འཕང་ཡང་ན་སངས་རྒྱས་སི་ས་ཡང་ན་སངས་རྒྱས་སི་གོ་འཕང་ཕྱོགས་ལ་ཡ་གོམ་པ་སྤོ་ན་ཡོད་ན་མཉམ་པོ་དེ་ནས་ཉེ་ཞ་གསན་མཁན་ཚང་མ་གཅིག་ནང་གཅིག་གི་ལམ་རོགས་ཙོགས་ཤིག་འདུག་ག་ལེ། ལམ་མ་ཡ་ཏོ་ཆོག་ག་ཙོགས་ཤིག་ཡང་ན་མཉམ་པོ་ཆ་ག་ཙོགས་ཤིག། ད་དེ་ཟུག་ཤིག་ཏན་ཏན་གྱུར་ཏེ་ཡོད་དོ་ནོག། ད་དེའི་ཕྱོགས་ནས་ང་དང་ཆོས་གྲོགས་ཆོས་གྲོགས་ཞུ་མཁན་པོ་དེ་ཟུག་ཤིག་གྱུར་ཏེ་ནོག། སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཨེ་ནས་ཡང་ན་འཁོར་བ་ནས་ཐར་ཅེས་སི་ཕི་ཡ་གཅིག་ནང་གཅིག་ག་ཆོས་སི་ཕྱོགས་ག་ཡ་ཏོ་ཆོག་ག་ཆོས་སི་ཕྱོགས་ག་ད་ཡ་ཏོ་ཕྱོགས་མང་པོ་ཞིག་ནས་གསུངས་ཏེ་ནོག། ད་དྲི་བ་དྲིས་ལན་མཛད་མཁན་དྲི་བ་དྲིས་ལན་མཛད་ཅེས་ཡིན་ནོག། དེ་ན་ཙོགས་ལ་ཡང་གཅིག་ཉན་པ་ཙམ་གྱིས་མང་པོ་ཞིག་གིས་གཅིག་ཉན་ཅེས་ཆ་ན་མཉམ་པོ་དེ་བ་དཔག་པའི་དྲི་བ་མང་པོ་ཡོང་ཅེས་དེ་བ་དཔག་པའི་ཡང་བཤད་མཁན་ནི་ཕྱོགས་ནས་ཡང་ཁྱད་པར་ཡོང་ནོག། ཉན་མཁན་ནི་ཕྱོགས་ནས་ཡང་ཁྱད་པར་ཏན་ཏན་ཡོང་ནོག། ཞུ་བ་སང་ལམ་རོགས་སངས་རྒྱས་སི་གོ་འཕང་ཕྱོགས་ལ་ཡ་གོམ་པ་སྤེལ་ལེན་ཡོད་མཁན་ནི་ཆོས་ཚོགས་ཚང་མ་ལ་ཡ་རྗེས་སུ་ཡི་རང་ཞུ་ཡིན། དེ་ནས་དུས་ཡུན་རིང་མོ་ཞིག་ནས་ཕར་ལ་ཉེ་ཞའི་ཐོས་པ་མཛད་ཅེས་བསམ་པ་མཛད་ཅེས་ལ་ཡ་ངས་ཐུགས་རྗེ་ཆེ་ཡང་ཞུ་ཡིན། ད་དེ་བོ་ན་མཉམ་པོ་ད་དེ་རིང་ང་དང་ད་རྩ་བ་ད་ཁ་ཅིག་མ་ནས་ལུས་ཏེ་མི་རུག། ཤོ་ལོ་ཀ་ཁ་ཅིག་མ་ནས་ལུས་ཏེ་མི་རུག། ད་ཤོ་ལོ་ཀ་བོ་ང་དང་བཏོན་པའི་ཕན་ཡོན་ང་དང་བཟང་སྤྱོད་སྨོན་ལམ་གྱི་རྒྱལ་པོ་ང་དང་ཁ་འདོན་མཛད་ད་ན་མཉམ་པོ་ཁ་འདོན་མཛད་ཅེས་མཛད་ད་ན་འོ་ན་ཕན་ཐོགས་ཅི་ཡོད་ཀྱག་ཟེར་མཁན་པོ་ཅིག་བཟང་སྤྱོད་སྨོན་ལམ་བཏོན་མཁན་ནས་ང་དང་ཕན་ཡོན་པོ་ཧ་ལ་ལེ། ད་སྤྱི་བཏང་ནས་བཟང་སྤྱོད་སྨོན་ལམ་པོ་ཕྱོགས་བཞི་ཡར་བགོས་ཏེ་བཤད། དང་པོ་ང་དང་བཟང་སྤྱོད་སྨོན་ལམ་མི་སྐབས་ལ་ཡ་ཅིག་སྨོན་ལམ་པོ་ཚང་མ་དེ་བྱང་ཆུབ་སེམས་དཔའ་གུན་ནས་ཉམས་ལེན་པོ་ཨེ་ནས་སྨོན་ལམ་མ་སྦྱར་ཏེ་ང་དང་བཤད་ཅེས་པོ་དེ་སྨོན་ལམ་པོ་ཚང་མ་འགྲུབ་ཅེས་སི་ཕི་ཡ་ང་ལ་ཡན་ལག་བདུན་པའི་སྒོ་ནས་ཚོགས་བསགས་སྒྲིབ་སྦྱང་པོ་བཅོས་ས་ལེ། དེ་ནས་དེའི་སྟེང་ནས་ང་དང་བྱང་ཆུབ་སེམས་དཔའི་སྨོན་ལམ་གྱི་རིམ་པ་དངོས་པོ། དེ་བའང་ང་དང་བྱང་ཆུབ་སེམས་དཔའ་ནི་ཚོགས་ལམ་དང་སྦྱོར་ལམ་མི་སྐབས་ལ་ཡ་ཨེ་ནས་སྨོན་ལམ་ཀ་ཟུག་ཀ་ཟུག་ཨི་ཟུག་བཅོ་ཞུ་མཁན་པོ་ཚར་ཧ་ལེ། དེ་ནས་དེའི་སྟེང་ནས་ང་དང་བྱང་ཆུབ་སེམས་དཔའ་ད་ མཐོང་ལམ་ནང་སྒོམ་ལམ་མི་སྐབས་ལ་ཡ་ཅིག་ང་དང་ཉམས་ལེན་ནི་རིམ་པ་ག་ཟུག་ཞིག་ཡིན་ཞུ་མཁན་པོ་ཚར་ལེ། ད་ཚོགས་ལམ་ནང་སྦྱོར་ལམ་པོ་ཚར་ཏེ། མཐོང་ལམ་ནང་སྒོམ་ལམ་མི་སྐབས་ལ་ཡང་ན་བྱང་སེམས་འཕགས་པའི་ས་ཡི་སྨོན་ལམ་གྱི་རིམ་པ་ཉམས་སུ་ལེན་ཚུལ་ཞུ་མཁན་པོ་ཚར་ཏེ། དེ་ནས་སྨོན་ལམ་གྱི་འབྲས་བུ་འགྲུབ་པའི་ཚད་ད་དེ་སྨོན་ལམ་མི་འབྲས་བུ་ཀ་ནམ་འགྲུབ་པ་ནོག་ག་ཟུག་ཅིག་ག་འགྲུབ་པ་ནོག་ག་ཟུག་ཅིག་གྱུར་ར་ན་མཉམ་པོ་སྨོན་ལམ་མི་འབྲས་བུ་འགྲུབ་པ་ནོག་ཟེར་མཁན་པོ་ཚར་ཏེ། དེ་ནས་ད་དེའུ་ཚན་པ་གཉིས་པ་སོང་བ་ལེ། ཚན་པ་གསུམ་པའི་ཀ་ཅི་ནོག་ཟེར་ན་སྨོན་ལམ་ཡིད་ལ་བྱེད་པའི་ཕན་ཡོན་ལོ། ཀ་ན་སྨོན་ལམ་པོ་སེམས་ནས་བཏབ་ན་ཙམ་ཞིག་ཕན་ཐོགས་ཀྱག་ཞུ་མཁན་པོ་ང་དང་ཚར། ད་དེའུ་སྟེང་ནས་དག་ས་བཞི་པའོ་ཨེ་ནས་གཞུང་སྟོན་པ་སོགས་ཀྱི་ཕན་ཡོན། ད་སྨོན་ལམ་པོ་ཅིག་ང་དང་ངག་ནས་བཏོན་ན་དེ་ནས་ཕན་ཐོགས་ཙམ་ཞིག་ཡོད་ཀྱག་ཞུ་མཁན་པོ་ཡིན་ན་ལེ། དེ་བ་ང་དང་ ཅིག་ཚན་པ་ལྔ་བགོས་ཏེ་ཧ། དང་པོ་བོ་ཁྱེར་ཏེ་ན་མདོར་བསྡུས་ཏེ་བསྟན་པ་ཞུ་མཁན་པོ་སོང་། གཉིས་པའོ་བཟང་སྤྱོད་འདོན་པའི་དགེ་བའི་རྩ་བ་བྱང་ཆུབ་སེམས་དཔའི་རྗེས་སུ་བསྔོ་བ་ཞུ་མཁན་པོ་ནང་། ཨེ་ནས་དེ་བཞིན་ད་གཉིས་པའོ་སོང་བ་ལེ། གསུམ་པའོ་དེ་བཞིན་གཤེགས་པའི་རྗེས་སུ་བསྔོ་བ་ཞུ་མཁན་པོ་སོང་། དེ་བོ་ང་དང་མདང་ཚར། བཞི་པའོ་ཁྱེར་ཏེ་ན་སྒྲིབ་པ་སྤངས་ཤིང་དག་པའི་ལུས་རྟེན་ཁྱད་པར་ཅན་བཟུང་བ་ཞུ་བ། ད་དེ་སྒྲིབ་པ་ང་དང་བཀག་སྟེ་བོར་མཁན། སྒྲིབ་སྟེ་བོར་མཁན་ནི་སྒྲིབ་པ་ཚང་མ་སྤངས་ཏེ་མེད་མཁན་བཅོས་ཏེ་ཨེ་ནས་བདེ་བ་ཅན་གྱི་ཞིང་ལ་ཡ་སྐྱེ་ཅེས། འོ་དེ་བོ་ང་དང་ཨི་ཟུག་པོ་ཚར་ལེ། དེ་ཀའོ་ང་དང་ཤོ་ལོ་ཀ་གཉིས་མཉམ་པོ་དེ་བོ་མདང་ཚར་མཁན་ནོག། ད་དེ་སྟེང་ནས་དེ་རིང་ང་ལྔ་པའོ་ཡང་ན་ཐ་མའོ་ཡིན་ཙུག། ད་ཁ་འདོན་ལ་མཛད་ན་ཕན་ཐོགས་ཡོད་ཀྱག་ཙམ་ཞིག་ཕན་ཐོགས་ཡོད་ཀྱག་ཅི་ཕན་ཐོགས་ཡོད་ཀྱག་ཞུ་མཁན་པོའི་ནང་ནས་ཐ་མ་ལྔ་པ་བོ་ཨེ་ནས་ལུང་བསྟན་ཐོབ་པ་དང་སེམས་ཅན་གྱི་དོན་སྒྲུབ་པ་ཞུ་མཁན་པོ། ལུང་བསྟན་ཐོབ་པ་ཞུ་ན་མཉམ་པོ་ཨེ་ནས་ང་དང་རྒྱལ་བ་འོད་དཔག་མེད་དེ་ཞིང་ང་བདེ་ལྡན་ནི་ཞིང་ང་ཡང་ན་བདེ་བ་ཅན་ནི་ཞིང་ཁམས་མ་ཅིག་ང་དང་སྐྱེས་ཏེ་དེ་ནས་སངས་རྒྱས་འོད་དཔག་མེད་དེ། དེ་ནས་ད་ཁྱོད་ད་སྟིང་མ་འཇིག་རྟེན་ནི་ཁམས་ཨི་ཟུག་ཨི་ཟུག་ཞིག་ག་དུས་ཨི་ཟུག་ཨི་ཟུག་ཞིག་ག་དེ་ནས་ཨི་ཟུག་ཨི་ཟུག་ཞིག་མཉམ་འཁོར་ཨི་ཟུག་ཨི་ཟུག་ཞིག་ག་དབུ་ཨ་དེ་ནས་སངས་རྒྱས་ཆ་འདུག་ཟེར་ཅིག་གི་ལུང་བསྟན་འདུག་ག་ལེ། ང་དང་ནམ་སངས་རྒྱས་ཤོག་ཟེར་མཁན་པོ་ལུང་བསྟན། ལུང་བསྟན་ཐོབ་ཅེས་དང་དེ་ནས་དེ་བས་དེ་ནས་སེམས་ཅན་ནི་དོན་སྒྲུབ་པ་ཞུ་མཁན་པོ་ཡིན་ཙུག། ད་ལྔ་པའོ། རྩ་བ་བཅོས་ན་རྒྱལ་བའི་དཀྱིལ་འཁོར། ད་ཨི་བོ་མདང་ནས་ང་དང་ངོ་ཚོགས་ལ་ད་ཨི་བོ་ཕན་ཡོན་ཙམ་རིག་ཤ་དོ་ནོག། ཨི་ཟུག་ཕན་ཡོན་ཡོད་ཀྱག་ཨ་ཟུག་ཕན་ཡོན་ཡོད་ཀྱག་ཞུ་མཁན་པོ་ཡིན་ནོག། གཙོ་བོ་གཙོ་བོ་ཁ་འདོན་མཛད་ན་ཙམ་ཞིག་ཕན་ཡོན་ཡོད་ཀྱག་ཞུ་མཁན་པོ་ཡིན་ནོག། ཞལ་ནས་འདོན་ན། ཡང་ན་ཚིག་གི་འདོན་ཅེས་སི་ཕི་ཡ་ལག་པ་རྩེ་ནང་འདྲ། ཡང་དེ་ཟུག་ཞིག་མ་ན་ལ། ཆང་བ། དེ་ནས་ཡང་མི་གཞན་མ་ཨི་ཟུག་ཨི་ཟུག་དོན་དག་ཨི་ཟུག་ཟེར་རུང་བཤད་ན་དེ་ནས་ཨི་ཟུག་ཅིག་ཕན་ཡོན་ཡོད་ཀྱག་ཞུ་མཁན་པོ་ཡིན་ནོག། རྩ་བ་བཅོས་ན་རྒྱལ་བའི་དཀྱིལ་འཁོར་བཟང་ཞིང་དགའ་བ་དེར། པདྨོ་བལྟམས་པ་ཤིན་ཏུ་མཛེས་ལས་སྐྱེས། སྣང་བ་མཐའ་ཡས་རྒྱལ་བས་མངོན་སུམ་དུ། ལུང་བསྟན་པ་ཡང་བདག་གིས་དེར་ཐོབ་ཤོག་ཞུ་ཅིག། དོན་དག་པོ་ཅི་ཞུས་ཏེ་ནོག་ཞུ་ན། ད་དེ་ནས་ཅི་ཞུ་ཆོག་ག་དག་ས་ང་དང་རྒྱལ་བ་འོད་དཔག་མེད་དེ་ཞིང་ཁམས་མ་སྐྱེས་ཏེ་ན་ད་སྐྱེ་ཅེས་པོའང་དེ་ནས་མེ་ཏོག་པདྨའི་ནང་འཛུལ་ཏེ་སྐྱེ་ཅེས་དེའང་དེ་སྟིང་ནས་དེ་ནས་སངས་རྒྱས་འོད་དཔག་མེད་རང་རང་དངོས་སུ་མཇལ་ཏེ་དེ་ནས་སྟིང་མ་ཨི་ཟུག་ཨི་ཟུག་ཞིག་ག་སངས་རྒྱས་སོག་ཞུ་མཁན་པོ་ནོག། ད་ཚིག་རེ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 ་མཉམ་པོ་ཆ་ན་རྒྱལ་བའི་དཀྱིལ་འཁོར་རྒྱལ་བ་ཞུ་ན་མཉམ་པོ་རྒྱལ་བ་འོད་དཔག་མེད་ཞུས་ཏེ་ནོག། དཀྱིལ་འཁོར་ཞུ་ན་མཉམ་པོ་དེ་འོད་དཔག་མེད་བཞུགས་སའི་ང་དང་དག་པའི་ཞིང་པོ་ཧ་ལ་དག་ཞིང་ཡིན་ནི་རྒྱལ་བ་འོད་དཔག་མེད་དེ་སྨོན་ལམ་དང་དགེ་བའི་རྩ་བའི་སྟོབས་པ་དེ་བས་བྱས་ཏེ་ཡིན་ནི་རྒྱལ་བ་འོད་དཔག་མེད་སངས་རྒྱས་ས་ན་མཉམ་པོ་སྒྲུབ་ས་ནས་དག་ཞིང་པོ་ཡང་ན་འོད་དཔག་མེད་དེ་བདེ་ལྡན་ཞིང་པོ་ཞུས་ཏེ་ནོག་སོང་བ་ལེ། ན་ད་བདེ་བ་ཅན་ནི་ཞིང་ཁམས་ཞུ་མཁན་པོ་ནོག། བཟང་ཞིང་ཟེར་ཏེ་འདུག་ག་ལེ། རྒྱལ་བའི་དཀྱིལ་འཁོར་བཟང་ཞིང་བཟང་ཞིང་ཞུ་མཁན་པོ་ཅི་ཕི་ཡ་བཟང་པོ་ཞུས་ཏེ་ནོག་ཞུ་ན། ང་དང་དེའུ་སྒྲུབ་ཅེས་པོ་ཁོ་རང་ཨེ་ནས་ཅིག་སྨོན་ལམ་དང་འོད་དཔག་མེད་དེ་ད་ཅིག་དཀྱིལ་འཁོར་ཡང་ན་ཞིང་ཁམས་ཡང་ན་དག་ཞིང་པོ་ང་དང་སྨོན་ལམ་དང་དགེ་བའི་རྩ་བའི་ལྟ་ཅིག་སྨོན་ལམ་བཟང་པོ་བཏབ་ཅེས་དང་དགེ་བའི་རྩ་བ་མང་པོ་ཞིག་བསགས་ཏེ་སྒྲུབ་ཟིན་པ་སང་བཟང་ཞིང་ཞུས་ཏེ་ནོག། དགའ་བ་དེར་ཞུས་ཏེ་འདུག་ག་ལེ། དགའ་བ་ཞུས་ཏེ་འདུག་ག་ལེ། དགའ་བ་ཞུ་ན་པོ་ཅི་ཕི་ཡ་དགའ་བ་ཞུ་ནོག་ཞུས་ཏེ་ནོག་ཞུ་ན་དེ་ནས་སློབ་མ་དགེ་ཕྲུག་ཀུན་ནས་དེ་ནས་ཚོགས་གཉིས་བསགས་ས། ཤེས་རབ་ཀྱི་མ་ནོག། བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་བསགས་ས། དེའི་ནང་ནས་ཡང་དེ་ནས་ཐེག་པ་ཆེན་པོའི་ཆོས་ཉམས་ལེན་བཅོ་ས། ཐེག་པ་ཆེན་པོའི་ང་དང་ཆོས་ཀྱི་བདུད་རྩི་ཅིག་ཉམས་སུ་མྱོང་ཅེས་ཡོད་མཁན། དེ་ཐེག་པ་ཆེན་པོའི་ཆོས་ལ་ཡ་དགའ་བ་ནང་མཉམ་པོ་ ཅི་ལོ་ཀ་ར་ང་ཏང་ཉམས་སུ་མྱོང་ཅེས་ཡོད་མཁན་ཅིག་སོང་པ་སང་ཡང་ན་ཅོ་ཅེས་སི་དེ་ཟུག་ཇ་ག་ཁོ་རང་ཤོད་པ་སང་དེ་བོ་དགའ་བ་ཞུ་དོ། དེར་ཟེར་ན་དེ་ནི་དེ་རུ་ཞུ་དོ། པད་མོ་དམ་པ་ཤིན་ཏུ་མཛེས་ལས་སྐྱེས་ཟེར་ན་དེ་པད་མོ་ཟེར་མཁན་པོ་དེ་ནི་དཔེར་ན་རིན་པོ་ཆེ་སྣ་བདུན་ནས་གྲུབ་སྟེ་ཡོད་མཁན་ནི་ང་ཏང་པདྨ་མེ་ཏོག་པདྨ་ཞུ་དོ། པད་མོ་དམ་པ། ཨ་ནི་ད་སྤྱིར་བཏང་པདྨ་ཟེར་མཁན་པདྨ་ཚོགས་པདྨ་དམ་པ་ཟེར་ན་མཉམ་པོ་དཔེར་ན་རིན་པོ་ཆེ་སྣ་ཁ་མང་པོ་གྲུབ་སྟེ་ཡོད་མཁན་ནི་མེ་ཏོག་པདྨ། ཤིན་ཏུ་མཛེས་པ་ཟེར་ན་དཔེ་དཔལ་བདེ་མོ་ཡིད་དུ་འོང་བ་འདུག་ག་ལེ། དེ་ལས་སྐྱེས་ཟེར་ན་དེ་ལས་བརྫུས་ཏེ་ང་ཏང་ད་སྤྱིར་བཏང་ནས་ཡང་ང་ཏང་སྐྱེ་གནས་ཀ་ཟུག་ཞིག་གི་ནང་དཔེར་ན་མངལ་སྐྱེས་ཙོགས་ཤིག་ན་མངལ་ནས་སྐྱེ་ཟ་ནས་པའི་ནགས་མ་ནས་མང་པོ་ཞིག་མཐོང་ཡ་ཀྱག། ད་ཨི་བོ་ཐོགས་པ་མེད་པ་བརྫུས་ཏེ་སྐྱེས་ཟེར་ན་དེ་མེ་ཏོག་པདྨ་ནས་སྐྱེ་ཀྱག། དེ་བོ་པའི་ནགས་བར་དོ་མ་ནས་མེད་ད་ལ་མེ་ཏོག་པདྨ་མཉམ་པོ་སྐྱེ་ཅེས། སྐྱེས་ཏེ་ཡང་དེ་སྣང་བ་མཐའ་ཡས་རྒྱལ་བས་མངོན་སུམ་དུ་ཞུ་ན་མཉམ་པོ་སངས་རྒྱས་སྣང་བ་མཐའ་ཡས་ཡང་ན་འོད་དཔག་མེད་དེ་རང་རང་མངོན་སུམ་མ་མཇལ་ཏེ་ལུང་བསྟན་པ་ཡང་བདག་གིས་དེར་ཐོབ་ཅིག། དེ་ནས་ལུང་བསྟན་པ་རང་རང་སྟིང་མ་སང་ཨི་ཟུག་ཨི་ཟུག་ཤ་ཨི་ཟུག་ཤ་སངས་རྒྱས་ཤེས་ཟུག་བཞིན་གྱི་ལུང་བསྟན་པའང་བདག་གིས་དེ་ནས་ངས་ད་འོ་དེ་རུ་བདེ་བ་ཅན་ནི་ཞིང་ཁམས་ན་སྐྱེ་བ་དང་ཐོབ་ཤིག་ལུང་བསྟན་ཐོབ་ཤིག་ཞུས་སོང་བ་ལེ། ད་སྟིང་མ་ལུང་བསྟན་ཐོབ་པ་ན་མཉམ་པོ་དེ་ནས་ཞིང་ཁམས་ཨི་ཟུག་ཨི་ཟུག་ཞིག་ག་སྟིང་མ་ཨི་ཟུག་ཨི་ཟུག་ཞིག་ག་སངས་རྒྱས་སི་མིང་ཨི་ཟུག་ཨི་ཟུག་ཞིག་ཟེར་མཁན་ཅིག་ག་དེ་ནས་ཉེ་རང་སངས་རྒྱས་ཤེས་འདུག་ཟེར་གྱི་ལུང་བསྟན་པོ་དེ་ཟུག་གི་ན་ན་ཀྱག། དེ་འདིར་ནི་ཞུ་ན་མཉམ་པོ་དེ་ནས་དེ་ཙོགས་ལ་ཡ་དག་ཞིང་འོ་དེ་རུ་བདག་གིས་ལུང་བསྟན་རབ་ཐོབ་ནས་ཟེར། དེ་ནས་རང་རང་དེ་ནས་སངས་རྒྱས་འོད་དཔག་མེད་དེ་སྟིང་མ་ཞིང་ཁམས་ཨི་ཟུག་ཅིག་ག་སངས་རྒྱས་ཨི་ཟུག་ཞིག་ཟེར་མཁན་ཅིག་ག་སངས་རྒྱས་སོ་ཟེར་ཅིག་གི་ལུང་བསྟན་ཐོབ་སྟེ་ན། སྤྲུལ་པ་མང་པོ་བྱེ་བ་བརྒྱ་ཕྲག་གིས་ཟེར། དེ་ནས་རང་རང་དག་པའི་ཞིང་ང་བདེ་བ་ཅན་ནི་ཞིང་ང་སྐྱེས་ཏེ་ཡོད་ན་ཡང་དེ་ནས་རང་རང་ཡང་སྤྲུལ་པ་དཔེ་མང་པོ་བྱེ་བ་འདུག་པ་ལེ། བྱེ་བ་ཕྲག་བརྒྱ་ཧ་ལས་པའི་ད་པའི་སྤྲུལ་པ་གྲངས་ལས་མེད་པའི་སྤྲུལ་པ་མང་པོ་ཡང་ན་བྱེ་བ་ཕྲག་བརྒྱ་ཅིག་ང་ཏང་ལུས་མ་ནས་མང་པོ་སྤྲུལ་ཏེ་འདུག་པ་ལེ། དེ་ནས་བློའི་སྟོབས་ཀྱིས་ཞུ་འདུག་པ་ལེ། དེ་ནས་སྤྲུལ་པའི་དེ་ནས་སྤྲུལ་པའི་ལུས་དེ་ནས་ཚང་མའང་འདུག་པ་ལེ། དེ་ནས་ཐབས་དང་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་བློ་གྲོས་འདུག་པ་ལེ། དེ་བློ་གྲོས་སི་སྟོབས་ཀྱིས་ཟེར་ན་དེ་བློ་གྲོས་པའི་དབང་གིས་ཡང་ན་ཤེས་རབ་དང་ཐབས་པས་བྱས་ཏེ། དེ་ནས་ཕྱོགས་བཅུ་རྣམས་སུ་ཡང་སེམས་ཅན་རྣམས་ལ་དེ་ནས་རང་རང་ཡང་ལུས་པོ་སྤྲུལ་མཁན་པོ་ཕྱོགས་བཅུ་བ་ཞིང་ཁམས་མ་ནས་མང་པོ་ཞིག་ག་སྤྲུལ་ཏེ་ཞིང་ཁམས་ཚང་མ་ལ་ཡང་ང་ཏང་རང་རང་ལུས་སྤྲུལ་ཏེ་ཡ་ཁ་ཞིང་ཁམས་ཚང་མ་སླེབས་བཅུག་ག་མ་ཚད་དེ་ནས་ཞིང་ཁམས་ཚང་མ་སླེབས་ཀ་ནས་སྤྲུལ་པ་གུན་ནས་དེ་ནས་སེམས་ཅན་རྣམས་ལ་ཡང་ཕན་པ་མང་པོ་གྱིས་ཟེར་ན་དེ་ནས་གནས་སྐབས་མངོན་མཐོ་ལྷ་མིའི་གོ་འཕང་ཐོབ་ཅེས་སི་ཐབས། དེ་ནས་ཨ་ལས་རྒྱུ་མ་སྨིན་པའང་སྨིན་པའི་ཐབས། སྨིན་པ་ཨེ་ནི་འཁོར་བ་ལས་གྲོལ་བའི་ཐབས། འཁོར་བ་ལས་གྲོལ་བའམ་ཐེག་ཆེན་ལམ་དུ་འཇུག་སྟེ་སངས་རྒྱས་སི་གོ་འཕང་ཐོབ་ཅེས་སི་དེ་ནས་ཐབས་མང་པོ་བསྟན་ཅེས་ཤིག་ཆ་ཤིག་ཟེར་མཁན་པོ་ནོག་ལེ། ཕན་པ་མང་པོ་གྱིས་ཞུ། ད་དེའུ་སོང་བ་ལེ། ལུང་བསྟན་ཐོབ་པ་དང་སེམས་ཅན་ལ་དོན་སྒྲུབ་པ་ཞུ་མཁན་པོ། ད་དེ་ཡོག་པོ་ནས་ཤོ་ལོ་ཀ་གཉིས་ཀ་ང་ཏང་ཡང་ཕྱག་དཔེ་ཁ་ཅིག་ཡིན་ན་དེ་ཤོ་ལོ་ཀ་ཡོང་ང་མེད་ཅི་འདུག། དཔེར་ན། སློབ་དཔོན་ཕྱོགས་གླང་ང་ཏང་སྡིག་ན་ག་ཞུ་མཁན་པོ། དེ་ནས་ཁོང་འགྲེལ་བ་བས་ན་དེ་ཤོ་ལོ་ཀ་བའི་ཚིག་འགྲེལ་པོ་མཇལ་ཅེས་མི་རུ་བ་ལེ། ད་དེ་ན་ཙོགས་ལ་ཡང་ཁ་ཅིག་ན་ཡོང་བ་ཚུལ་འདུག། ད་དོན་དག་དོ་དོ་བཤད་ན་དེ་ཡོག་ག་ང་ཏང་ཤོ་ལོ་ཀ་གཉིས་ཀ་བོ་མདོ་ཚིག་ཡིན་ནོག། དེ་ནས་དེ་ཡོག་ག་དེ་ནས་དེ་གཉིས་པོ་ཚར་ཏེ་སྟིང་ནས་དེ་ནས་སྨོན་ལམ་རྒྱལ་པོ་ཞུ་མཁན་པོ་དེ་ནས་ང་ཏང་མདོའི་ཚིག་མ་ནོག། དེ་སྟིང་ནས་བསྔོ་བ་སྦྱར་མཁན་ཅིག་ཡིན་ནོག་ལེ། ད་ང་ལ་ང་ཏང་དེ་ཁ་ཐོག་ཡོད་མཁན་ནི་ཤོ་ལོ་ཀ་གཉིས་པོ། བཟང་པོ་སྤྱོད་པའི་སྨོན་ལམ་བཏབ་པ་ཡིས། དགེ་བ་ཅུང་ཟད་བདག་གིས་ཅི་བསགས་པ། དེས་ནི་འགྲོ་བའི་སྨོན་ལམ་དགེ་བ་རྣམས། སྐད་ཅིག་གཅིག་གིས་ཐམས་ཅད་འབྱོར་བར་ཤོག་ཞུས་ཏེ། ང་ཏང་ཡང་བཟང་སྤྱོད་སྨོན་ལམ་གྱི་སྒོ་ནས་སྨོན་ལམ་དང་ངག་ནས་ཡང་ཅིག་བཟང་སྤྱོད་སྨོན་ལམ་འདོན་ཅེས་དང་དེ་ཟུག་གི་དགེ་བ་བས་བྱས་ཏེ། དེ་ནི་ངས་དགེ་བ་ཙམ་ཞིག་ཅི་ཞིག་བསགས་ཏེ་ཡོད་ནའང་དེ་བས་བྱས་ཏེ་དེ་ནི་འགྲོ་བ་སེམས་ཅན་ཐམས་ཅད་རེ་ཡ་ཆོས་དང་མཐུན་པའི་སྨོན་ལམ་ག་ཟུག་ཞིག་བཏབ་པ་ན་ཡང་དེ་སྨོན་ལམ་ཚང་མ་སྐད་ཅིག་གཅིག་ག་འགྲུབ་ཤིག་ཟེར་ཏེ། ད་བདེན་པ་ཁོ་རང་ང་ཏང་འཇིག་རྟེན་ནི་ན་བདེ་གཤེགས་ཉི་ཤུ་བ་ཙོགས་ལ་ཡ་སྨོན་ལམ་ག་ཟུག་ཞིག་བཏབ་ནའང་རང་རང་ཅི་གཏོང་ཞིག་ཡོང་ཅེས་ཤིག་དང་རང་རང་ཅི་གཏོང་ཞིག་འགྱུར་ཅེས་ཤིག་དང་དེ་ཟུག་ཞིག་ཀྱང་འདུག་ག་ལེ། ད་ཨི་ཙོགས་སེ་སྨོན་ལམ་ཀུན་ཧ་ལས་པས་དེ་པས་ངས་དགེ་བ་ཅི་ཞིག་བཅོས་ཏེ་དང་ངས་དགེ་བ་བས་བྱས་ཏེ་ང་སྐྱིད་པོ་ཞིག་མ་ཟེར་ར། སྐྱེ་བ་སྟིང་མ་ང་དྲག་པོ་འགྱུར་ཞིག་མ་ཟེར་ར། ང་འཁོར་བའི་ནང་ནས་ཐར་ཅིག་ཡང་མ་ཟེར་ར། པས་ང་ཟེར་མཁན་པོ་མ་ནས་ཟུར་ལ་བོར་ཏེ། དེ་ནས་དེ་འགྲོ་བ་སེམས་ཅན་ཐམས་ཅད་དེ་སྨོན་ལམ་ཚང་མ་འགྲུབ་ཤིག་ཟེར་ཏེ་ནོག་ལེ། མོ་དགེ་བ་སེམས་ཅན་ཐམས་ཅད་དེ་ད་ཆོས་དང་མཐུན་པའི་དེ་ཆོས་དང་མཐུན་ཀ་ནས་དེ་ནས་སྨོན་ལམ་ཚང་མ་སྐད་ཅིག་གཅིག་ག་འགྲུབ་ཤིག་ཟེར་ཏེ་སྨོན་ལམ་བཏབ་ཟེར་ནོག་ལེ། ཧ་ལས་པའི་སྨོན་ལམ། ད་དེ་ཟུག་སྨོན་ལམ་ང་ཏེ་ནང་པའི་ནང་མ་ནེ་ཕྱི་པའི་ནང་དེ་ཟུག་མ་ནེ་མེད་ཀྱག་ལེ། འདུག་བ། ང་ཏང་ཁ་ཆེའི་ནང་ད་ཁོ་རང་པའི་ལྷ་ཡུལ་ལ་སྐྱེ་དགོས་ཤེས་འདུག་ཟེར་ཏེ་ང་ཏང་ཁོ་ནི་ཅིག་རྒྱལ་ལ་ཞིག་བཅོ་ཡ་ན་ཁོ་ནི་སངས་རྒྱས་ཟེར་ཁོ་རང་ཨ་ལྷ་ཡི་གསུང་མཁན་པོ་ཡིན་ནོག་ཟེར་ཏེ་ང་ཏང་པའི་ཆོས་ཤིག་ཅི་ཉམས་ལེན་ཞིག་བཅོ་ཡ་ན། ཡང་ཧིན་དུ་གུན་ནི་ནང་པའི་ཧིན་དུ་པའི་ས་དུ་བླ་མ་ཅི་རིགས་ནང་ད་པའི་ཁོ་རང་ཅིག་ཆོས་སྐལ་པ་ནས་སྐལ་པའི་བར་ལ་ཡ་ཆོས་དེ་ཟུག་བཅོ་མཁན་ཅིག་ནང་རང་རང་ཐར་བ་ཐོབ་དགོས་ཤེས་འདུག། ང་ཐར་དགོས་ཤེས་འདུག། ང་སྡུག་བསྔལ་མེད་མཁན་ཆ་དགོས་ཤེས་རག། མུཀྟི་ཟེར་མཁན་ཅིག་ཐོབ་དགོས་ཤེས་རག་ཟེར་རིན་ཅིག། ད་དེའུ་མ་ན་ལ་ཡང་སི་ཀི་ཛམ་ཡིན་ན་ང་ཏང་ཐོག་ཡོད་མཁན་ཧ། སི་ཀི་ཆོས་ལུགས་པ་ཡིན་ན་ཡང་དེ་ན་ཙོགས་སེ་ནོག་ལེ། དེ་ན་ཙོགས་ལ་ཡ་ད་སི་ཀི་ཆོས་མ་ན་ལ་ཡང་ཅི་ལུས་ཀ་རེ། ང་ཏང་ཀྲིས་ཅི་ཡ་ནི་ཊི་ང་ཏང་ཡེ་ཤུ་མ་ཤི་ཀ་པའི་འདུག་ག་ལེ། དེའི་ཆོས་པོ་ཡིན་ན་ཡང་དེ་སེལ་ཝེ་ཤན་ཟེར་རིན་ཅིག་གི་ང་ཐར་བ་ཐོབ་དགོས་ཤེས་འདུག། ང་ཐར་དགོས་ཤེས་རག། ང་སྡུག་བསྔལ་ཡོང་རག། ང་སྡུག་བསྔལ་ལས་ཐར་དགོས་ཤེས་རག། ཐར་ཅིག་ཟེར་རིན་ཅིག་གི་སྨོན་ལམ་མང་དེའུ་ཉམས་ལེན་ནང་དེའུ་ཕི་ཡ། དེ་ད་དག་ས་ང་ཏང་ཨི་སྨོན་ལམ་པོ་དེ་ཁོ་རང་གཞན་མའི་ནང་མ་ནེ་མེད་མཁན་ཞིག་ནང་པ་སངས་རྒྱས་པའི་མ་ནེ་གཞན་མའི་ཆོས་ཤིག་ག་མ་ནེ་མེད་མཁན་ནི་སྨོན་ལམ། ངའི་དགེ་བ་ཙ་པིག་ཞིག་བཅོས་ཏེ་ཡོད་ན་དེ་བས་གཞན་མ་སེམས་ཅན་ཐམས་ཅད་ལ་སྐྱིད་པོ་ཡོང་ཞིག། གཞན་མ་སེམས་ཅན་ཐམས་ཅད་དེ་ཅིག་སྡུག་བསྔལ་མེད་མཁན་ཞིག་ཟེར་ཏེ་བཏབ་མཁན་པོ་ཧ་ལས་པའི་སྨོན་ལམ། ང་ཏང་ཆོས་ཟེར་ན་མ་ནེ་གཞན་མ་མ་ནེ་མེད་ཀྱག། ད་དེ་ཟུག་སྨོན་ལམ་པོ་པས་ཁོ་རང་ང་ཏང་རང་བསོད་བདེ་ཅན་བསོད་ནམས་ཅན་ཅིག་ཡིན་ནོག། ཏན་ཏན་ཁོ་རང་དེ་ཟུག་སྨོན་ལམ་བཏབ་ཅེས་སེ་ཨེ་ཟུག་ཡོང་ཅེས་ཤིག་འདུག་ག་ལེ། དེ་ཟུག་སྨོན་ལམ་བཏབ་ཅེས་ཤིག་ཨི་མི་ཚེ་ཀ་དེ་ཟུག་སྨོན་ལམ་ཅིག་བཏབ་ཅེས་ཆ་ཅེས་པོ་ཁོ་རང་ཨེ་ནེ་ཅིག་བསོད་བདེ་ཅན་བསོད་ནམས་ཅན་ཅིག་ཏན་ཏན་རང་ཡིན་ནོག། ད་དོན་དག་རྡོག་རྡོག་ད་ཚིག་ནང་འབྲེལ་ཏེ་ད་ང་ཏང་ཡང་མང་པོ་ཞིག་ཨོ་ད་སངས་རྒྱས་སི་ཆོས་སུ་ཡོད་ན་ད་མ་ནེ་མང་པོ་ཞིག་དཔེར་ན་ང་ཏང་མདང་དེ་རིང་ཅིག་ཁ་འདོན་མཛད་མཁན་མ་ནེ་མང་པོ་ཞིག་སངས་རྒྱས་རང་གསུང་མ་ནེ་ལ་ག་སྟིང་ནེ་སྟིང་ནེ་བླ་མ་སྐྱེས་ཆེན་དམ་པ་མང་པོ་ཞིག་གིས་གསུང་མཁན་ཅིག་མ་ནེ་སངས་རྒྱས་རང་གསུང་མཁན་ཅིག་ཡང་ང་ཏང་ཅིག་ཁ་འདོན་མཛད་མཁན་ཅིག་ཡིན་ན་ཡང་ཡང་ཁ་འདོན་ད་མ་ནེ་མང་པོ་མ་ནེ་མང་པོ་མཛད་ད་ནོག་པ། ཡིན་ན་ཡང་ཅི་ཡང་དཔེ་ཆ་སྐྱོར་ཟ་ནེ་མ་ནེ་མང་པོ་ཞིག་འདོན་ན་ནོག་སྐྱོར་ར་ནོག་པ། ད་ཡིན་ན་ཡང་ཡང་ང་ཏང་ཅིག་བོད་ནེ་དར་ཏེ་ཡོང་མཁན་ནི་ཆོས་ཉམས་ལེན་བཅོ་མཁན་མང་པོ་ཞིག་གི་དེ་ཅིག་ཡང་ཁ་འདོན་མ་ནེ་མང་པོ་ཞིག་བོད་པའི་མཁས་པ་བོད་པའི་བླ་མ་སྐྱེས་ཆེན་དམ་པ་དེ་ཟུག་གི་བརྩམས་མཁན་ནི་གཞུང་མང་པོ་ཞིག་ཁ་འདོན་བཅོས། ཡང་སངས་རྒྱས་ཁོ་རང་གསུང་མཁན་ནི་གཞུང་པོ་ཙ་པིག་ཞིག་ཁ་འདོན་བཅོ་ཅེས་པོ་ཙིག་ཞིག་ཉུང་ཙོགས་ཤིག་འདུག་ག་ལེ། ད་ང་ཏང་མི་སྐྱ་གོ་ནི་ན་དེ་ཟུག་ཞིག་ང་ཏང་ང་རང་མཐོང་ཚུལ་ཙོགས་ཤིག་དེ་ཟུག་ཞིག་མཐོང་། ཡང་ཕྱོགས་གཞན་ཞིག་ནེ་མི་མང་པོ་ཞིག་གིས་ཡང་ང་ཏང་གཟུངས་སྔགས་དེ་ཟུག་ཁ་འདོན་བཅོ་ནོག། དེ་འདི་ཀུན་བདེན་པ་ཁོ་རང་སངས་རྒྱས་རང་གསུང་ཡིན་ནོག། མི་མང་པོ་ཞིག་གིས་ཤེས་རབ་སྙིང་པོ་ཁ་འདོན་བཅོ་ནོག། ད་དེ་ཟུག་མ་ནེ་ལ་ཡང་ད་མི་སྐྱའི་ནང་དེ་ཟུག་པའི་ཉམས་ལེན་པ་ཡོད་འགྲོ་བསམ་མ་རག། དེ་ན་ཚོ་ལ་ཡང་གྲྭ་པ་གུན་ནི་དག་ས་ང་ཏང་ད་སྔགས་ནང་འབྲེལ་ཏེ་དེ་ཟུག་ཁ་འདོན་བཅོ་ནོག། དེ་བདེན་པ་ཁོ་རང་སངས་རྒྱས་གསུང་ཡིན་ནོག། ཡང་ཁ་ཅིག་ཁ་ཅིག་ཡང་སོ་སོ་རིག་ཡང་ཡོང་ནོག། ད་དག་ས་ཡིན་ང་ཏང་ད་དེའུ་ནི་ཅིག་བོད་པའི་མཁས་པའི་ནང་བོད་པའི་བླ་མ་སྐྱེས་ཆེན་དམ་པའི་གསུང་མཁན་གུན་ཁ་འདོན་བཅོ་ཅེས་པོ་མ་འགྲིག་ག་ནོག། དེའུ་ཡང་བྱིན་རླབས་ཆུ་ནོད་ཀྱག་ནུས་པ་མེད་ཀྱག་ནི་མ་ནེ་ཞུས་ཏེ་མན། ནི་ཅི་ཞུས་ཏེ་ཞུ་ན་དེ་དེ་གུན་མཇལ་ལ་ན་མཉམ་པོ་དེ་ནི་རང་རང་ད་དེ་ཟུག་ཀྱང་ཁ་འདོན་བཅོ་ན་སངས་རྒྱས་རང་གསུངས་མཁན་ནི་གསུང་པོ་ཅིག་མ་མཇལ་ལ་ན་མཉམ་པོ་སངས་རྒྱས་རང་གསུངས་མཁན་ནི་གསུང་པོ་ཁ་འདོན་མ་བཅོས། རང་རང་དེ་ཟུག་ཐོག་ལ་བསམ་པ་ཞིག་བཏང་ཅེས་མ་ནེ་མ་སོང་། གསུང་པོ་ཧྲན་ཏེ་ཞིག་རང་རང་མཇལ་ལའང་ཧྲན་ཏེ་ཞིག་མ་མཇལ་ན། དེ་ནི་ད་བདེན་པ་པར་པར་ལ་ཡང་དད་པ་སྐྱེ་ཅེས་ལ་འོ་སངས་རྒྱས་སི་བདེན་པ་གསུངས་སེ་ཡིན་ན་ཡེ་བསམ་སེ་དེ་ཟུག་དད་པ་སྐྱེ་ཅེས་ལ་ཡང་ཕ་རག་ཅིག་ཏན་ཏན་ཅིག་འདུག་ག་ལེ། དེ་ང་ཏང་ནམ་རྒྱུན་ནེ་ཡང་ད་དེ་ཞག་ཞིག་ང་ཅིག་ཅིག་གི་དྲི་མཁན་ཅིག་ཡོང་ས་ལ་ལེ། ང་ཏང་ད་ཤ་ཟ་ཅེས་མི་ཟ་ཅེས་སྐོར་ལ་ཆང་འཐུང་ཅེས་མི་འཐུང་ཅེས་སྐོར་ལ་དེ་ཟུག་ཞིག་བདེན་པ་སངས་རྒྱས་ཁོ་རང་ཅིག་གསུངས་སེ་ཡོད་ཀྱག་འོ་ན་ཀ་ཟུག་ཞིག་ཡོད་ཀྱག་ཟེར་ཅིག་ཅིག་གི་དྲི་རག་ལེ། དེ་བདེན་པ་ཁོ་རང་ད་ནམ་རྒྱུན་ནེ་ང་ཏང་ཁ་རྒྱུན་ཅིག་དེ་ཟུག་ཞིག་ག་ཡང་སངས་རྒྱས་སི་ཨིའུ་གསུངས་སེ་ནོག་ཨའུ་གསུངས་སེ་ནོག་ཟེར་ཏེ་ཚིག་གི་སྐྱོར་ཅེས། ད་སངས་རྒྱས་སི་མ་ཅིག་ཤ་ཟ་ཅེས་པོ་བཀག་སྟེ་ཡོད་ཀྱག་བཀག་སྟེ་ཡོད་ཀྱག་ཟེར་མཁན་ཅིག་མ་ནེ། ཡང་སངས་རྒྱས་རང་བདེན་པ་ཁོ་རང་གསུངས་ནང་སངས་རྒྱས་རང་དེ་ཚིག་ངོ་མ་ཁོ་རང་ཅིག་མཇལ་ན་ཡང་ཅིག་ཞུ་ད་རང་རང་སེམས་མི་ནང་དད་པ་སྐྱེ་ཅེས་དང་ཡིད་ཆེས་ཅེས་དང་དེ་ནས་བྱིན་རླབས་འཇུག་ཅེས་དང་ཅི་ཚང་མའི་ནང་ཕ་རག་ཅིག་ཏན་ཏན་ཡོད་འགྲོ་བསམ་མ་རག། དེ་ནང་པ་ཞིག་ཡིན་པ་ནས་ཕར་ལ་ང་ཏང་ནང་པ་ཨེ་ནས་ཅིག་ནང་པའི་ཆོས་གྲོགས་རྒྱ་གར་པ་ཡིན་འགྲོ་ཡང་ཕྱི་རྒྱལ་ལ་ཡུལ་གྲུ་མ་ནས་མང་པོ་ནང་པ་ཡོད་དང་ད་དེ་ཀུན་མཉམ་པོ་ང་ཏང་བགྲོ་གླེང་བཅོ་ན་ཐོ་རེ་སྤེ་ར་ཅིག་ཆ་ན་དེ་ནས་ང་ཏང་འོ་ད་ང་ཡི་བོད་པའི་མཁས་པ་ཨི་ཟུག་ཨི་ཟུག་གི་གསུངས་སོད་ཀྱག་བླ་མ་ཨི་ཟུག་ཨི་ཟུག་གི་གསུངས་སོད་ཀྱག་ཞུ་ཅེས་གཅིག་པོ་མ་ན་ལ་དེ་ནས་སངས་རྒྱས་རང་ཨི་གསུངས་ཡོད་ན་ཨི་ཟུག་འདུག། ཞུ་ཡིན་ཅིག་ང་ཏང་ཞུ་ཅེས་འདུག་ག་ལེ། དེ་ཙོགས་ལ་ད་ང་ཏང་ཕྱི་པ་ནང་དེ་ཟུག་མཉམ་པོ་སྤེ་ར་དེ་ཟུག་ཆ་ཟ་ནས་འོ་སངས་རྒྱས་སི་གསུང་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཞུ་མཁན་པས་ན་དེ་ནས་པས་ཁོ་རང་ངས་དགེ་བ་ཙམ་ཞིག་བཅོས་ཏེ་ཡོད་ན་དེ་ནས་གཞན་མ་སེམས་ཅན་ཐམས་ཅད་དེ་ཆོས་དང་མཐུན་པའི་དོན་ཚང་མ་སྐད་ཅིག་གཅིག་ག་སྒྲུབ་ཤིག་ཟེར་ཏེ་དེ་ཟུག་སྨོན་ལམ་མི་ཟུག་སངས་རྒྱས་རང་གསུང་དེ་ཟུག་ཡོད་ཀྱག་ཟེར་ཏེ་རང་རང་ཅིག་སྤོབས་པ་ནང་ཅིག་རྗེས་སུ་ཡི་རང་དགའ་བ་མཉམ་པོ་ཡེ་ནས་གཞན་མ་ཤ་ཅེས་ཟེར་རང་དེ་བོ་མཉམ་པོ་དེ་ནས་གཞན་མའི་སེམས་མ་སྐུལ་མ་ཞིག་ང་ཏང་སངས་རྒྱས་སི་ཆོས་སུ་བཅུག་མཁན་པོ་ཀ་ཟུག་གཞན་ཕན་ནས་ཆོས་ཤིག་ཡིན། དེ་ནས་ད་ཡང་ཨི་ཟུག་དེ་ཨི་ཚིག་སྐྱོད་པ་སང་ཨི་ཚིག་ཀུན་རང་རང་ཅིག་མཁྱེན་ན་ཅིག་བློ་ཨ་ཡོད་ན་དེ་ནས་གཞན་མ་ཤ་ཅེས་དང་དེ་ཟུག་གི་ན་ཏན་ཏན་ཕན་ཐོགས་ཡོད་ནོག། དེ་ཚིག་པོ་ཁོ་རང་པོ་བཟང་པོ་སྤྱོད་པའི་སྨོན་ལམ་བཏབ་པ་ཡིས་ཟེར་ཏེ་ང་ཏང་བཟང་སྤྱོད་སྨོན་ལམ་གྱི་སྒོ་ནས་ཡང་ན་ཨི་གི་ན་ཡོད་མཁན་ནི་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་སྒོ་ནས་སྨོན་ལམ་བཏབ་པ་ཡིས། དེ་ནས་བཏབ་སྐ་ནས་ཞུ་དོན་ནོག་སོང་བ་ལེ། དགེ་བ་ཅུང་ཟད་བདག་གིས་ཅི་བསགས་པ་ཟེར། དགེ་བ་ང་ཏང་ཅུང་ཟད་ཟེར་ན་ཆུང་ཅིག། བདག་གིས་ཟེར་ན་ངས་ཅི་བསགས་པ་ཟེར་ན་དེ་ནི་ཀ་ཟུག་ཞིག་བསགས་ཏེ་ཡོད་ན་ཡང་ཞུ་དོན་སོང་བ་ལེ། ཨི་བཟང་སྤྱོད་སྨོན་ལམ་ཡང་ན་ཁ་ནས་ཁ་འདོན་ཞུ་ཅེས་ཡིན་ནའང་འདྲ། ཡང་ན་སིལ་ཅེས་སི་ཕིའ་ལག་པས་ཟུམ་ནའང་འདྲ། ལག་པ་ཐུག་ནའང་འདྲ། དེ་ནས་ཞིག་དོན་དག་ཙ་པིག་ཞིག་གཞན་མ་ཤ་ཅེས་ཤིག་ཆ་ནའང་འདྲ། དེ་གུན་ནས་ཤད་ཀ་ནས་བྱས་ཏེ་དགེ་བ་ཙ་པིག་ཞིག་རང་རང་བསགས་ཏེ་ཡོད་ན་ཞུ་དོན་ནོག། དེའི་ནིང་ཟེར་ན་དེ་དགེ་བ་བོ་བསགས་མཁན་བོའི་བྱས་ཏེ་ཞུ་དོན་ནོག། དེའི་ནིང་ཟེར་ན་མཉམ་པོ་དེ་བོའི་བྱས་ཏེ་ཞུ་དོན་ནོག། འགྲོ་བའི་ཟེར་ན་ད་ཕྱོགས་བཅུ་ན་བཞུགས་ཏེ་ཡོད་མཁན་ནི་འགྲོ་བ་སེམས་ཅན་ཙམ་ཞིག་ཡོད་ན་ཡང་ཞུ་དོན་ནོག། འགྲོ་བའི་སྨོན་ལམ་དགེ་བ་རྣམས་ཟེར་ན་ཨེ་ནི་ཀ་ད་ང་ད་དཀར་པོ་ཆོས་མཐུན་གྱི་སྨོན་ལམ་ཞུ་ནོག། ད་ཅི་ཞུ་དོན་ནོག་ཞུ་ན་ཨེ་ནི་ཆོས་དང་མཐུན་པའི་སྨོན་ལམ། ད་ཡང་འགྲོ་བ་སེམས་ཅན་ནི་ཆོས་དང་མ་མཐུན་པའི་སྨོན་ལམ་ལོག་པ་ཞིག་བརྒྱབ་པ་ད་དེ་གུན་ནི་ཞུས་ཏེ་མ་ནོག། སྨོན་ལམ་ཞུ་ན་དཀར་པོའི་ཆོས་མཐུན་གྱི་སྨོན་ལམ་ཡང་ན་ཨེ་ནི་ང་ཏང་དགེ་བའི་ཆོས་ནང་མཐུན་མཁན་ནི་སྨོན་ལམ། ཡང་ན་ཅི་ཞུ་ད་ང་ཏང་ཆོས་དང་མཐུན་པའི་སྨོན་ལམ་ཞུ་དོན་ཧ་ལ། ཆོས་དང་མཐུན་པའི་དགེ་བའི་ཆོས་དང་མཐུན་པའི་སྨོན་ལམ་རྣམས་ཞུ་ན་དེ་གུན་ཞུ་དོན་ནོག། ད་ཀ་ཟུག་ཞིག་བཏབ་སྟེ་ཡོད་ནའང་སེམས་ཅན་སུ་ཞིག་གིས་དགེ་བའི་ཆོས་དང་མཐུན་པའི་སྨོན་ལམ་ཀ་ཟུག་ཞིག་བཏབ་སྟེ་ཡོད་ནའང་སྐད་ཅིག་གཅིག་གིས་ཐམས་ཅད་འབྱོར་བ་ཞུ་དོན་ནི་དེ་ནི་སྐད་ཅིག་གཅིག་ག་ཡིན་ན་སྨོན་ལམ་བཏབ་པའི་དེ་ན་དུས་དེ་ན་ཀ་ང་ཏང་ཅིག་ཐམས་ཅད་འདུག་ག་ལེ། འོ་དེ་སྨོན་ལམ་བཏབ་མཁན་ཚང་མ་འགྲུབ་པར་ཤོག་ཟེར་དོན་ནོག་ལེ། འབྱོར་བར་ཤོག་ཟེར་ན་དེ་ཕི་འགྲུབ་པར་ཤོག་ཟེར་དོན་ནོག། རང་རང་ཀ་ཟུག་ཞིག་ཅི་ཞིག་དགོས་ཤེས་ཡོད་ནའང་དེ་ཐོབ་པར་ཤོག། ང་ཏང་སྨོན་ལམ་པོ་འགྲུབ་པར་ཤོག་ཟེར་མཁན་པོ་ཟེར་དོན་ནོག་ལེ། ཤོ་ལོ་ཀ་དང་པོ། ད་ཤོ་ལོ་ཀ་གཉིས་པའི་གང་ཡང་བཟང་པོ་སྤྱོད་པ་འདི་བསྔོས་པས། ཨེ་ནི་བསོད་ནམས་དམ་པ་མཐའ་ཡས་གང་ཐོབ་དེས། འགྲོ་བ་སྡུག་བསྔལ་ཆུ་བོ་བཅིང་བ་རྣམས། འོད་དཔག་མེད་པའི་གནས་རབ་ཐོབ་པར་ཤོག་ཞུ་ཟེར་འདུག་ག་ལེ། འོ་དེ་ཡང་ད་ཡ་གང་ཡང་བཟང་པོ་སྤྱོད་པ་འདི་བསྔོས་པས་ཟེར་དང་ད་བཟང་པོ་སྤྱོད་པའི་ཨེ་ནི་སྨོན་ལམ་དེ་ཁ་འདོན་ཞུ་ཅེས་ཨེ་ནི་ལག་པས་ཐུག་ཅེས་ཡིན་ནའང་འདྲ། ཚིག་དོན་དག་གཞན་མ་ཤད་ཅེས་ཡིན་ནའང་དེ་གུན་ནི་ཤད་ཀ་ནས་བཞག་སྟེ་ཨེ་ནི་དགེ་བའི་རྩ་བ་ཙམ་ཞིག་ང་ཏང་བསགས་ཏེ་ཡོད་ནའང་དེའོ་བསྔོས་པས་ཟེར་ན་བྱང་ཆུབ་ཏུ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་བསྔོ་བ་ཅོས་མཁན་པས་ཞུ་དོན་ནོག། བསོད་ནམས་དམ་པ་མཐའ་ཡས་གང་ཐོབ་དེ་ཟེར་ན་དེ་ནི་རང་རང་ཡང་དེ་ནི་བསྔོ་བ་ཅོ་མཁན་ནི་བསོད་ནམས་ཡང་ན་དགེ་བ་དམ་པ་ཞུ་ན་མཉམ་པོ་དེ་ནི་དེ་བོའི་དགེ་བ་བོའང་དེ་ནི་འཇིག་རྟེན་པའི་དགེ་བ་མ་ནི་ལ་འཇིག་རྟེན་ལས་མཆོག་ཏུ་གྱུར་པའི་དགེ་བ་ཡིན་པ་ཡིན་ཙང་དམ་པ་ཞུ་དོན་ནོག། མཐའ་ཡས་ཟེར་ན་མཉམ་པོ་པས་ཚར་ཅེས་མ་ནི་མེད་མཁན་ནི་མཐའ་མེད་འདུག་ག་ལེ། བསོད་ནམས་དམ་པ་ཨེ་ནི་མཐའ་ཡས་ཟེར་ན་པོ་བསོད་ནམས་ད་འཇིག་རྟེན་ལས་འདས་པའི་ཨེ་ནི་བསོད་ནམས་ང་ཏང་དགེ་བ་མིན་ཧ་ལས་པ་མང་པོ་པས་གྲངས་ཀ་མ་ནི་མེད་མཁན་ནམ་མཁའ་ཙོགས་ལ་པས་མཐའ་ཡས་པ། འོ་དེ་མ་ནི་མང་པོ་གང་ཐོབ་པ་དེ་ཞུ་ན། དེ་ནི་ཀ་ཟུག་ཞིག་ང་ཏང་དགེ་བ་ཞིག་བསགས་ཏེ་ཡོད་མཁན་དེ་བོའི་བཞག་སྟེ་དེ་བོའི་མཐུ་དེ་བོའི་བཞག་སྟེ་ཞུ་དོན་ནོག། དེ་ཞུ་ན། འགྲོ་བ་སྡུག་བསྔལ་ཆུ་བོ་བཅིང་བ་རྣམས་ཞུ་ན། འགྲོ་བ་ཟེར་ན་འགྲོ་བ་སེམས་ཅན། སྡུག་བསྔལ་ལས་ཆུ་བོ་ཟེར་ན་སྡུག་བསྔལ་ལས་ཆུ་བོའི་རྒྱ་མཚོའི་ནང་ང་ཞུ་དོན་ནོག། ཨེ་ནི་ཅིག་བྱིང་བ་ཟེར་ན་ནུབ་སྟེ་ཡོད་མཁན། འདུག་ག་ལེ། འོ་ཡ། ནུབ་སྟེ་ཡོད་མཁན་གུན་ཞུ་དོན་ནོག། ད་སྡུག་བསྔལ་ལས་རྒྱ་མཚོའི་ནང་པས་ནུབ་སྟེ་ཡོད་མཁན་ནི་འགྲོ་བ་སེམས་ཅན་གུན། མགོན་པོ་འོད་དཔག་མེད་པའི་གནས་རབ་ཐོབ་པར་ཤོག་ཞུ་ན་འོད་དཔག་མེད་པའི་གནས་ཞུ་ན་མཉམ་པོ་འོད་དཔག་མེད་དེ་ནི་ཐུགས་རྗེ་སྨོན་ལམ་དགེ་བ་རྩ་བ་དེ་གུན་ནི་འགྲུབ་སྟེ་ཡོད་མཁན་ནི་ཞིང་ཡང་ན་བདེ་བ་ཅན་གྱི་ཞིང་པོ་ཐོབ་པར་ཤོག་ཟེར་ན་མཉམ་པོ་ཅི་ཐོབ་པར་ཤོག་ཟེར་ན་མཉམ་པོ་བདེ་བ་ཅན་ནི་ཞིང་ཁམས་མི་ནང་ཅན་པའི་ཡོན་ཏན་ནང་མཐུན་རྐྱེན་ནང་ཆོས་ཞུ་ཅེས་སི་མཐུན་རྐྱེན་ཉག་གཅིག་པོ་མ་ན་ལ་དེ་ནི་པའི་ཁོ་རང་ང་ཏང་ཅིག་ད་ལོངས་སྤྱོད། འོ་ད་ཡོན་ཏན་རྒྱ་མཚོ་ཡོན་ཏན་པའི་ལོངས་སྤྱོད་ཡང་ན་མཐུ་ནུས་པ་ ཏེ་བདེ་བ་ཅན་ནི་ཞིང་ང་སྐྱེ་ན་ཉམ་པོ་ཐོབ་ཀ་ནེ་ང་ཏང་ཏེ་ནེ་བདེ་བ་ཅན་ནི་ལོངས་སྤྱོད་བདེ་བ་ཅན་ནི་ཡོན་ཏན་ཏེ་ཚང་མ་ཐོབ་ཤིག་ཟེར་དང་ད་བདེ་བ་ཅན་ནི་ཞིང་ཁམས་མ་སྐྱེ་བ་མ་ཚད་ཏེ་རུ་ཡོན་ཐོབ་ཀ་ནེ་ཡོན་ཏན་ཚང་མ་ཐོབ་ཤིག། སྐྱོད་པ་སང་ད་འི་མི་ཅིག་གྲོངས་མཁན་ཅིག་གི་ཕི་ཡ་ཡིན་ནའང་འདྲ་མ་གྲོངས་མཁན་ཅིག་གི་ཕི་ཡ་ཡིན་ནའང་འདྲ་ཏེ་ཨིན་ནི་ཀ་ནེ་ཅིག་ཤི་ན་ཉམ་པོ་སེམས་ཅན་ཐམས་ཅད་ཏེ་ནེ་པེ་བདེ་བ་ཅན་ནི་ཞིང་ཁམས་མ་སྐྱེ་ཤིག་ཟེར་ཏེ་ད་ང་ཏང་སྨོན་ལམ་འདུག་ག་ལེ། ཏེ་ནེ་འི་ཀའང་ཡིན་ནའང་འདྲ་ཏེ་ནེ་ང་ཏང་འི་ང་ཏང་བཟང་སྤྱོད་སྨོན་ལམ་བཏབ་སྟེ་ང་བསྔོ་བ་ཅོ་མཁན་པེ་བཞག་སྟེ་ཏེ་ནེ་བསོད་ནམས་ཏེ་བསོད་ནམས་དམ་པ་འཇིག་རྟེན་ན་བདེ་བའི་བསོད་ནམས་མཐའ་ཡས་པ་ཞིག་ཐོབ་ཅེས་ཏེ་ཐོབ་མཁན་པེ་བཞག་སྟེ་ཏེ་ནེ་འགྲོ་བ་སྡུག་བསྔལ་ཏེ་ནེ་སྡུག་བསྔལ་རྒྱ་མཚོའི་ནང་ནུབ་སྟེ་ཡོད་མཁན་གུན་ཏེ་ནེ་ང་ཏང་ཅིག་འོད་དཔག་མེད་པའི་ཅིག་གནས་སྐྱེ་ཤིག། སྐྱེ་ཙམ་མ་ན་ལ་འོད་དཔག་མེད་དེ་གནས་སྐྱེས་ཏེ་ཏེ་ནེ་ང་ཏང་འོད་དཔག་མེད་དེ་གནས་རང་བཞིན་ནེ་ཐོབ་མཁན་ནི་ཡོན་ཏན་ཚང་མ་ཐོབ་ཤིག་ཟེར་ཏེ་ཏེ་ཟུག་སྨོན་ལམ་ཧ་ལས་པའི་སྨོན་ལམ་རྩ་ཅན། འོ་ཏེ་ཕི་ཡ་ཡང་འི་སྨོན་ལམ་པོ་གཞན་མ་སྨོན་ལམ་ཚང་མའི་སང་ཁོ་རང་ཅི་ཚང་མ་ཚང་སྟེ་ཡོད་མཁན་ནི་སྨོན་ལམ་ཞིག་ནོག་ལེ། སྐྱོད་པ་སང་ཁ་འདོན་ལ་ཡང་མཛད་ཐུབ་ན་པེ་རྒྱལ་ལ་རྒྱལ་ལ་ཧ་ལས་པའི་མ་རྒྱལ་ལ། ཏེ་ད་ཤོ་ལོ་ཀ་ཐ་མ་བོ་ད་འི་བོ་སངས་རྒྱས་རང་ལ་གསུངས་མ་ནོག་ལེ། འི་བོ་སྟིང་ནེ་འི་ཤོ་ལོ་ཀ་ཐ་མ་བོ་འདུག་ག་ལེ། འི་ཚིག་བཞི་བོ་ཐ་མའི་ཐ་མའི་ཚིག་བཞི་བོ་ང་ཏང་སངས་རྒྱས་རང་ལ་གསུངས་མ་ནོག་ལེ། སྟིང་ནེ་ང་ཏང་སྦྱར་མཁན་ནི་ནོག། ཏེ་བོའང་བསྔོ་བ་ནོག་ལེ། སྨོན་ལམ་རྒྱལ་པོ་ཡི་དེ་དག་མཆོག་གི་གཙོ་བོ་ཟེར་ན་སྨོན་ལམ་མི་རྒྱལ་པོ་འདུག་ག་ལེ། ཅིག་རྒྱལ་པོ་ཡི་ཅིག་སྨོན་ལམ་མི་གཞུང་ཧ་ལ། དེ་དག་ཟེར་ན་ཏེ་ཚང་མ་མཆོག་གི་གཙོ་བོ་ཟེར་ན་ད་འི་བཟང་སྤྱོད་སྨོན་ལམ་མི་ནང་ཡོད་མཁན་ནི་ཁ་ཐོག་སྨོན་ལམ་མི་ནང་ཡོད་མཁན་ནི་འི་བཟང་སྤྱོད་སྨོན་ལམ་མི་ཚིག་གུན་ཞུས་ཏེ་ནོག་ཡང་ན་བཟང་སྤྱོད་སྨོན་ལམ་མི་གཞུང་པོ་ཧ་ལ་ང་ཏང་འི་བོ་ང་ཏང་འི་ཀི་ཏབ་པོ་ད་ཀི་ཏབ་མ་ཟེར། འི་ཚིག་གུན་ཧ་ལ་བཟང་སྤྱོད་སྨོན་ལམ་མི་ནང་ཡོད་མཁན་ནི་སྨོན་ལམ་སྟོན་མཁན་ནི་ཡང་ན་སྨོན་ལམ་སྟན་མཁན་ནི་འི་ཚིག་པོ་གུན་ཞུས་ཏེ་མཆོག་གི་གཙོ་བོ་ཟེར་ན་མཆོག་གི་གཙོ་བོ། ཅི་ཕི་ཡ་མཆོག་གི་གཙོ་བོ། མཆོག་ཟེར་ན་ཚང་མའི་སང་རྒྱལ་མཆོག། གཙོ་བོ་ཟེར་ན་པེ་ཏེ་ནང་ནེ་དྲག་པོ་འདུག་ག་ལེ། ཅི་ཕི་ཡ་རྒྱལ་མཆོག་ནང་དྲག་པོ་ཡིན་ནོག་ཞུ་ན་ཉམ་པོ་ཕྱོགས་གཅིག་ནེ་ནི་སངས་རྒྱས་སི་གསུང་ཡིན་པ་ཡིན་ཙང་ཧ་ཅང་བྱིན་རླབས་ཆེན་མོ་ནོག་ལེ། ཕྱོགས་གཉིས་ནེ་ནི་བྱང་ཆུབ་སེམས་དཔའི་སྨོན་ལམ་ཐམས་ཅད་ཅིག་བསྡུས་ཏེ་ཡོད་པ་སང་བའི་དོན་དག་མ་ནེ་ཧ་ལས་པ་ཅིག་རྒྱ་ཤན་དོན་སྨོན་ལམ་གུན་ནང་ནེ་པེ་སྨོན་ལམ་མི་གཙོ་བོ། འོ་ཏེ་ཕི་ཡ་ནོག་ལེ། མཆོག་གི་གཙོ་བོ་ཞུ་མཁན་པོ་སངས་རྒྱས་སི་གསུང་ཡིན་པ་ཡིན་ཙང་བྱིན་རླབས་ཆེ་བ། བྱང་ཆུབ་སེམས་དཔའི་སྨོན་ལམ་ཐམས་ཅད་བསྡུས་ཏེ་ཡོད་པ་སང་ཏེ་སྨོན་ལམ་གྱི་ནང་ནེ་གཙོ་བོ་འདུག་ག་ལེ། འོ་ཏེ་ཟུག་ནོག། ཏེ་ནེ་སྨོན་ལམ་མཆོག་མཐའ་ཡས་འགྲོ་བ་ཀུན་ལ་ཕན་བྱེད་ཅིང་ཟེར་ན་ཨེ་ནེ་ཅིག་ཏེ་སྨོན་ལམ་པོ་འདོན་ནའང་འདྲ་སེམས་མི་ནང་བསམ་ནའང་འདྲ་གཞན་མ་བཤད་ནའང་འདྲ་ཏེ་ནེ་ཏེ་བོ་མ་ཚད་རང་རང་དགེ་བ་ཞིག་གི་སེམས་མི་ཀུན་ནས་བླངས་སེ་སྨོན་ལམ་ལ་ལག་པ་ཐུག་ནའང་ཏེ་བོའི་བཞག་སྟེ་ཞུ་དོན། མཐའ་ཡས་པའི་ཟེར་ན་གྲངས་ཀ་མ་ནེ་མེད་མཁན་ནི་ཧ་ལ་མཐའ་མ་ནེ་མེད་མཁན་ནི་འགྲོ་བ་ཀུན་ལ་ཟེར་ན་འགྲོ་བ་སེམས་ཅན་ཚང་མ་ལ་ཡ་ཕན་བྱེད་ཅིང་ཟེར་ན་ཉམ་པོ་ཕན་ཐོགས་མ་ཚད་ཞུ་དོན། ཀུན་ཏུ་བཟང་པོས་བརྒྱན་པའི་གཞུང་སྒྲུབ་སྟེ་ཞུ་ན། ཏེ་ནེ་ང་ཏང་ལུས་ངག་ཡིད་གསུམ་མི་ཨེ་ནེ་ང་ཏང་བཟང་པོ་སྤྱོད་པའི་སྨོན་ལམ། ཡང་ན་ཀུན་ཏུ་བཟང་པོའི་ཡང་ན་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་ཨེ་ནེ་ཅིག་ལུས་ངག་ཡིད་གསུམ་མི་བཟང་པོའི་སྤྱོད་པ་ཅིག་ཡོངས་སུ་བརྒྱན་པའི་ཟེར་ན་བརྒྱན་པའི་ཟེར་ན་ཉམ་པོ་པེ་ཚང་མ་ཞིག་འདུག་ག་ལེ། ཅིག་བརྒྱན་ཏེ་ཡོད་མཁན་ནི་དག་ས་ང་ཏང་དཔེར་ན་མི་ཞིག་རྒྱན་ཆ་ཞིག་བཏགས་ཏེ་ཡོད་ན་མི་བརྒྱན་ཏེ་ཡོད་དེ་ནོག། འཇོག་དེ་སང་འཇོག་ལྡེ་མཐོང་ཅེས་དང་འདུག་ག་ལེ། རང་བཞིན་ནི་ལུས་པོ་ཀ་ཟུག་ཞིག་ཡོད་ནའང་རང་བཞིན་ནི་ལུས་པོ་རྫིག་པོ་ཡོད་ན་དེ་ཀ་ང་ཏང་རྒྱན་ཆ་བཏགས་ཏེ་ཡོད་ན་རྫིག་པོ་བས་དེ་ནང་ནའང་རྫིག་པོ། རང་བཞིན་ནི་ལུས་པོ་ལྡེ་མོ་ཡོད་ན་དེ་ནང་རྒྱན་ཆ་བཏགས་ས་ན་དེ་ལྡེ་མོའི་སང་ལྡེ་མོ་འགྱུར་ར་ཙོགས་ལ། ཀུན་ཏུ་བཟང་པོའི་ང་ཏང་སྤྱི་བཏང་ནེ་སྨོན་ལམ་པོ་ང་ཏང་སངས་རྒྱས་སི་གསུང་ཡིན་པ་སང་བྱིན་རླབས་ཆེ་བ། བྱང་ཆུབ་སེམས་དཔའི་སྨོན་ལམ་ཐམས་ཅད་བསྡུས་སུ་དོན་ཆེ་བ་ནང་ཅིག་ཨི་ཟུག་ད་ཡིན་ནོག་པ། ད་དེའི་ནང་ནའང་ང་ཏང་འཕགས་པ་ཀུན་ཏུ་བཟང་པོའི་ང་ཏང་སྤྱོད་པ་འདུག་ག་ལེ། ཀུན་ཏུ་བཟང་པོའི་སྨོན་ལམ་ཀུན་ཏུ་བཟང་པོའི་ཅིག་ཉམས་ལེན་མཛད་སྟངས་ཉམས་ལེན་ནི་རིམ་པ་ཚང་མ་ཅིག་བརྒྱན་ཏེ་ཡོད་མཁན། དེ་བོའི་གཞུང་སྒྲུབ་སྟེ་ཟེར་ན་དེ་ནེ་གཞུང་བའི་དེ་ནེ་དེ་ཟུག་གསུངས་ཏེ་ཡོད་མཁན་ཚང་མའི་དོན་དག་ཚང་མ་སྒྲུབ་སྟེ་ཨེ་ནེ་འབྲས་བུ་ཅི་གྱུར་ཅིག་ཞུ་ན་ངན་སོང་ངི་གནས་རྣམས་མ་ལུས་པར་སྟོང་བར་ཤོག་ཟེར་ན་ངན་སོང་ཟེར་ན་དམྱལ་བ་ཡི་དྭགས་དུད་འགྲོ་གསུམ་མི་གནས་པོ་ཅི་དེ་ལུས་མ་ལུས་ས་ཅིག་ཅང་མ་ལུས་ས་དེ་བོ་མ་ནེ་སྟོང་ཞིག་ཟེར་ཏེ། དཔེར་ན་ང་ཏང་ཡུལ་ལ་མི་སྟོང་ཟེར་ཙོགས་ལ་ཡ་དམྱལ་བ་ཡི་དྭགས་དུད་འགྲོ་གསུམ་མི་ཡུལ་ཞིང་ཁམས་ཁོ་རང་པེ་ན་པེ་ཁོ་རང་སེམས་ཅན་སྟོང་ཤེས། དེ་བོ་གཅིག་པོ་མ་ན་ལ་དེ་ནེ་ད་གཙོ་བོ་དམྱལ་བ་ཡི་ངན་སོང་གསུམ་ཡིན་ནོག། ད་དེ་ཅི་བཏང་ནེ་ངན་སོང་གསུམ་ཙམ་མ་ན་ལ་འཁོར་བའི་གནས་ཁོ་རང་ན་སེམས་ཅན་མ་ན་སྟོང་ཞིག་ཟེར་ཏེ། འཁོར་བའི་ནང་སེམས་ཅན་སྟོང་ཞིག་སྟོང་ན་ཀ་རུ་ཅི་ཆ་ནོག་ཟེར་ན་འཁོར་བའི་ནང་པད་སེམས་ཅན་མེད་མཁན་ཆ་ཞིག། མེད་དེ་ཐར་པའི་གོ་འཕང་ཐོབ། སངས་རྒྱས་སི་གོ་འཕང་ཐོབ་ཤིག་ཟེར་ཏེ་དེ་སེམས་ཅན་གཅིག་ཀྱང་མ་ལུས་པ་ཐར་པ་དང་སངས་རྒྱས་སི་གོ་འཕང་ཐོབ་ཤིག་ཟེར་ཏེ། དེ་ནི་སྨོན་ལམ་པོ་དེ་ཟུག་ཡིན་ནོག་ཟེར་ཏེ་ཞུ་ཤེས། ད་དེ་ན་དམིགས་བསལ་ལས་ཡང་སྤེ་ར་ཐེ་བ་ད་མང་པོ་ཞིག་ཞུ་ཅེས་མེད་རག་ཅེས་ཞུ་ན་ད་མདང་ཚག་པ་ང་དང་བཟང་སྤྱོད་སྨོན་ལམ་ནང་འབྲེལ། བཟང་སྤྱོད་སྨོན་ལམ་ནང་འབྲེལ་ཏེ་ཆ་ག་ནས་ད་དོན་དག་ཚང་མ་དེ་ཟུག་ཡིན་ནོག། ད་མཐའ་མའི་ང་དང་སྨོན་ལམ་མི་ཕན་ཡོན་པོ་ཙེ་པིག་ཞིག་ང་དང་མགྱོགས་ས་མགྱོགས་ས་རེ་ཡི་ཟུག་ཅོས་པིན། ད་སྨོན་ལམ་གུན་ཙ་ནས་ང་དང་ཡི་བཟང་སྤྱོད་སྨོན་ལམ་མི་ནང་ང་དང་སལ་ཏེ་ཡོད་ཀ་ནས་དེ་ཙོགས་སེ་དེ་བས་སང་ད་ལགས་པ་ཐེ་བ་ཞིག་མ་ནས་ཅི་ཞུས་ད་ནས་ཞིག་ཙོགས་ཤེས་རག། ཡིན་ནའང་ད་སྨོན་ལམ་པོ་ཚང་མ་རང་རང་ཁ་འདོན་ལ་ཚ་ཙེ་ཏེ་ཞུ་ཅེས།